ܫܩܠܚ ܡܢܕܝ ܬܠܬܐ، ܟܣܝܐ ܕܐܪܥܐ. ܓܘ ܩܬܘ̈ܬܐ ܥܒܝܪ̈ܐ ܡܢܗܪ ܗܘܐ ܠܢ بحث ܕܐܪܥܐ، ܐܝܟܢܝܘܬܐ ܕܬܪܨ ܠܗ ܓܘܗ، ܓܘ ܟܢܘܫܬܐ ܕܫܡܫܝܬܐ، ܘܡܐ ܝܠܗ ܪܚܩܘܬܐ ܡܢ ܫܡܫܐ، ܕܝܠܗ ܡܨܥܝܬܐ، ܘܕܐܟܝ ܦܪܬܠܚ ܚܕܪ ܢܦܫܐ ܘܚܕܪ ܫܡܫܐ، ܘܐܝ ܦܪܬܠܬܐ ܫܒܩ ܠܗ ܚܡܝܡܘܬܐ ܕܦܠܓܐ ܥܠ ܦܢܝ̈ܬܐ ܦܪ̈ܝܫܐ ܒܐܝܟܢܝܘܬܐ ܡܬܘܚܡܬܐ. ܐܦ ܪܡܙ ܗܘܐ ܠܢ ܘܚܟܐ ܗܘܐ ܠܢ بحث ܕܥܓܪܐ ܓܘܪܐ ܕܫܒܩ ܠܗ ܗܘ ܥܓܪܐ ܓܘܪܐ ܕܐܪܥܐ، ܕܫܒܩ ܠܗ ܚܝܠܐ ܕܢܬܦܘܬܐ، جاذبية، ܡܨܝܢܐ ܥܠ ܥܪܝܬܐ ܕܗܘܦܐ ܬܪܝܨܐ ܥܠ ܫܛܚܐ، ܘܠܐ ܫܪܛܐ ܠܪܩܝܥܐ، ܬܕܠܐ ܐܙܠܝ ܬܠܩܝ ܓܘ ܪܩܝܥܐ. ܘܗܕܟ ܡܗܝܪܐ ܥܠ ܓܪܐ ܥܠ ܢܦܠܬܐ ܕܡܛܪܐ ܘܬܪܨܐ ܕܝܡܐ ܘܐܘܩܝܢܘܣܐ ܘܢܗܪܐ ܘܫܪܟܐ ܡܢ ܫܢܬܐ. ܒܬ ܫܩܠܚ ܟܣܝܐ ܐܘܦܝܐ، ܐܪܥܐ ܬܪܨܐ ܒܨܘܪܬܐ ܓܘܢܝܬܐ ܡܢ ܬܠܬܐ ܟܣܝ̈ܐ. ܬܠܬܐ ܟܣܝ̈ܐ ܕܐܪܥܐ. ܩܕܡܝܐ ܝܠܗ ܟܣܝܐ ܐܘܦܝܐ، ܬܪܝ ܟܣܝܐ ܡܝܝܐ، ܘܬܠܬܐ ܝܠܗ ܟܣܝܐ ܬܡܝܡܐ. ܫܩܠܚ ܩܕܡܝܐ ܟܣܝܐ ܐܘܦܝܐ. ܝܠܗ ܗܘ ܣܗܡܐ ܕܟܪܚ ܒܐܪܥܐ ܡܢ ܟܠܝܗܝ ܦܢܝ̈ܬܐ، ܘܝܠܗ ܒܘܫ ܒܨܘܪܐ ܕܚܨܘܬܐ ܡܢ ܟܠܝܗܝ ܣܗܡ̈ܐ. ܒܘܫ ܒܨܘܪܐ ܕܚܨܘܬܐ، أخف كثافة. ܐܢ ܠܐ ܗܘܝܐ ܗܘܐ ܪܒܘܬܐ ܕܢܬܦܘܬܐ ܐܪܥܝܬܐ، ܒܫܪܛܝ ܗܘܐ ܗܘܦܐ ܦܪܦܣܝ ܗܘܐ ܓܘ ܪܩܝܥܐ. ܒܬ ܐܡܪܢ ܕܚܢܟܝ. ܡܐ ܝܠܗ ܐܢܢܩܝܘܬܐ ܕܝܗ، ܒܬ ܕܟܪܚ ܠܗ ܟܘ ܢܘܩܙܐ، ܐܢܢܩܝܘܬܐ ܕܟܣܝܐ ܐܘܦܝܐ. ܫܩܠܚ ܩܕܡܝܐ، ܟܣܝܐ ܐܘܦܝܐ ܝܠܗ ܗܘ ܡܨܥܐ ܕܚܝܚ ܓܘܗ ܐܚܢܢ ܦܝܫܢ̈ܐ ܕܚܝܘܬ̈ܐ ܐܚܪ̈ܢܐ ܬܟܠܝ ܥܠ ܦܘܚܐ ܓܘ ܐܝܬܘܬܝܗܝ ܚܪܝܫܐ. ܐܢ ܠܐ ܗܘܐ ܟܣܝܐ ܐܘܦܝܐ، ܠܝܬ ܗܘܐ ܒܢ، ܠܐ ܡܨܚ ܗܘܐ ܕܚܝܚ ܗܘܐ، ܣܒܒ ܐܚܢܝ ܘܚܝܘܬ̈ܐ ܐܚܪ̈ܢܐ ܟܐ ܬܟܠܚ ܥܠ ܦܘܚܐ، ܓܘ ܢܫܡܬܐ ܕܦܘܚܐ ܓܘ ܐܝܬܘܬܢ. ܘܐܢ ܠܐ ܗܘܐ ܗܘܐ ܟܣܝܐ ܐܘܦܝܐ، ܦܝܫܐ ܗܘܐ ܐܪܥܐ ܚܕ ܓܘܫܡܐ ܕܝܚܐ ܡܚܣܪܐ، ܘܠܐ ܗܘܝܐ ܗܘܐ ܚܝܘܬܐ ܥܠ ܫܛܚܐ. ܐܢ ܠܐ ܗܘܐ ܟܣܝܐ ܐܘܦܝܐ، ܠܐ ܚܙܚ ܗܘܐ ܠܐܪܥܐ ܒܚܝܘܬܐ ܘܠܝܬ ܗܘܐ، ܦܝܫܐ ܗܘܐ ܡܐܟ ܚܕ ܡܢܕܝ ܐܘ ܡܐܟ ܚܕ ܓܘܫܡܐ، ܚܕ ܓܘܬܐ ܕܝܚܬܐ، ܠܝܬ ܗܘܐ ܫܘ ܚܝܘܬܐ. ܒܪܢܫܐ ܡܨܐ ܚܝܐ ܕܠܐ ܐܝܟܠܐ، ܕܠܐ ܬܘܪܣܝܐ ܚܕܟܡܐ ܝܘܡܢ̈ܐ. ܡܨܐ ܕܠܐ ܡܝܐ ܬܪܝ ܝܘܡܢ̈ܐ. ܐܠܐ ܠܐ ܡܨܐ ܚܝܐ ܒܪܢܫܐ ܕܠܐ ܦܘܚܐ ܠܝܬܪ ܡܢ ܚܕܟܡܐ ܩܛܝܢ̈ܐ، ܐܘ ܚܕܟܡܐ ܪ̈ܦܦܐ، ܚܕܟܡܐ ثواني ܐܘ ܚܕܟܡܐ دقيقة، ܠܐ ܝܠܗ ܒܪܢܫܐ ܕܚܝܐ ܕܠܐ ܦܘܚܐ. ܡܢܕܝ ܕܬܪܝ، ܐܢܢܩܝܘܬܐ ܬܪܝ. ܚܝܘ̈ܬܐ ܕܚܝܝ ܓܘ ܡܨܥܐ ܡܝܝܐ، ܢܘܢ̈ܐ ܘܐܚܪ̈ܢܐ، ܣܢܩܝ ܠܦܘܚܐ. ܒܣ ܡܫܝ ܒܬ ܦܘܚܐ، ܩܢܝ ܥܠܗ ܫܪܝܐ ܓܘ ܡܝܐ. مذاب في الماء. ܘܐܦ ܡܝܐ ܕܡܫܩܝ ܚܩܠܬܢ ܘܡܚܝ ܐܪܥܬܢ ܡܐ ܝܠܗ ܐܠܐ ܡܛܥܢ ܠܗ ܦܘܚܐ ܒܐܘܪܚܐ ܕܥܝܒ̈ܐ ܘܡܛܪ̈ܐ ܘܬܠܓ̈ܐ. إذن ܐܝ نقطة ܬܪܝ، ܠܐܟܐ ܝܠܗ ܗܘ ܡܨܥܐ ܕܚܝܝ ܓܘܗ ܚܝܘܬ̈ܐ ܡܝܝ̈ܐ ܕܚܝܝ ܓܘܗ، ܘܕܣܢܩܝ ܠܦܘܚܐ ܕܝܠܗ ܫܪܝܐ ܓܘ ܡܝܐ. ܕܬܠܬܐ، ܟܣܝܐ ܐܘܦܝܐ ܝܠܗ ܡܘܦܠܚܐ ܠܬܫܡܫܝܬܢ. ܦܪܚܝ ܓܘܗ ܐܕܫ̈ܐ ܛܝܪ̈ܐ ܘܛܝܣܝܬ̈ܐ. ܟܣܝܐ ܐܘܦܝܐ ܝܠܗ ܡܘܦܠܚ ܦܝܫ ܡܪܝܐ ܐܠܗܐ ܟܡܝܪܐ ܛܠܢ ܬܐ ܬܫܡܫܝܬܢ. ܦܪܚܝ ܓܘܗ ܛܝܪ̈ܐ، ܦܪܚܝ ܓܘܗ ܛܝܣܝܬ̈ܐ ܒܪܢܫܐ ܡܫܢܝܬܐ. ܡܢܕܝ ܕܐܪܒܥܐ، ܟܣܝܐ ܐܘܦܝܐ، ܐܝ ܐܪܒܥܐ، ܛܥܢ ܩܠܢ ܡܫܢܐ ܠܗ ܒܝܢܬܢ. ܩܠܢ، ܡܚܟܚ ܡܚܕܕܐ، ܡܫܢܐ ܠܗ ܟܣܝܐ ܐܘܦܝܐ ܒܝܢܬܢ. ܠܐ ܗܘܐ ܗܘܐ ܠܗ، ܗܘܐ ܐܦ ܚܕ ܠܫܢܐ ܘܩܠܐ ܒܒܪܢܫܘܬܐ ܐܘ ܚܝܘܬܐ. ܠܐ ܗܘܐ ܗܘܐ ܫܘ ܩܠܐ، ܠܐ ܦܠܛܐ ܫܘ ܩܠܐ ܒܝܢ ܒܪܢܫܐ ܐܘ ܚܝܘܬܐ. ܐܘ ܟܣܝܐ ܐܘܦܝܐ ܗܘܐ ܡܨܥܐ ܕܝܗ ܦܠܛ ܩܠܢ ܡܫܢܐ ܠܗ ܡܢ ܚܕ ܠܗܘ ܐܚܪܢܐ. نقطة ܕܚܡܫܐ، ܗܝܪ ܦܘܚܐ ܐܘ ܟܣܝܐ ܐܘܦܝܐ ܠܢܛܪܬܐ ܥܠ ܚܡܝܡܘܬܐ ܕܐܬܝܐ ܠܗ ܡܢ ܫܡܫܐ. ܢܛܪ ܐܝ ܚܡܝܡܘܬܐ، ܐܦ ܡܫܢܐ ܠܗ ܘܦܠܓ ܠܗ ܥܠ ܦܢܝ̈ܬܐ ܦܪ̈ܝܫܐ ܕܐܪܥܐ. ܐܗܘ ܝܢܛܪ ܥܠ ܚܡܝܡܘܬܐ. ܘܦܠܐ ܠܗ، ܡܫܢܐ ܠܗ، ܦܠܐ ܠܗ ܥܠ ܦܢܝ̈ܬܐ ܡܫܘܚܠܦ̈ܐ ܕܐܪܥܐ. ܢܘܩܙܐ ܕܐܫܬܐ، ܩܝܡ ܣܝܐ ܘܦܝܐ ܥܕܢܐ ܒܝܬܐ ܒܢܛܪܬܐ ܕܒܪܝܐ ܚܝ̈ܐ ܡܢ ܡܥܒܕܢܘܬܐ ܙܗܪܝܪ̈ܐ ܡܚܕܢ̈ܐ. ܐܝܬ ܙܗܪܝܪ̈ܐ ܚܝܠܢ̈ܐ ܐܬܝ ܠܗ ܡܢ ܫܡܫܐ، ܚܕܟܡܐ ܡܢܝܗܝ ܗܘܝ ܡܚܕܢ̈ܐ. ܦܐ ܐܘܐ ܟܣܝܐ ܘܦܝܐ ܢܛܪܐ ܝܢܐ ܒܪܝܐ ܚܝ̈ܐ. ܟܠ كائنات حية ܢܛܪܐ ܡܢ ܡܥܒܕܢܘܬܐ ܙܗܪܝܪ̈ܐ ܡܚܕܢ̈ܐ. ܐܢ ܕܝܠܗܝ ܕܝܐܡܪܝ ܠܗ العين البنفشية، ܐܢ ܕܝܠܗܝ ܣܡܘܩ̈ܐ، أشعة الحمراء ܘܐܚܪ̈ܢܐ. ܐܗܐ ܡܟܪܝܬܐ ܕܡܛܝܬܐ ܠܫܬܚܐ ܕܐܪܥܐ ܐܠܐ ܒܟܡܝܘܬܐ ܪܒܐ ܒܨܘܪ̈ܐ، ܡܢܕܝ ܕܢܩܝ ܠܣܢܝܩܘܬܐ ܕܚܝܘܬܐ. ܠܐ ܫܒܩ ܕܡܛܝ ܐܢܐ ܬܘܩܦ̈ܐ ܐܘ ܐܢܐ أشعة، ܠܐ ܫܒܩ ܕܡܛܝ ܪܒܐ ܐܢܐ ܙܗܪܝܪ̈ܐ ܡܚܕܢ̈ܐ، ܐܠܐ ܒܚܕܟܡܐ ܟܡܝܘܬܐ ܒܨܘܪ̈ܐ ܕܝܠܗ ܒܪܢܫܐ ܣܢܝܩܐ ܐܠܝܗܝ ܓܘ ܚܝܘܬܐ. ܘܐܢ ܠܐ ܗܘܐ ܗܘܐ ܟܣܝܐ ܘܦܝܐ ܒܬ ܡܚܕܝ ܗܘܐ ܠܢ ܐܢܐ ܙܗܪܝܪ̈ܐ، ܡܚܪܒܝ ܗܘܐ ܠܓܘܫܡܢ، ܓܘܫܡܢ ܚܝܘܬܐ ܐܚܪܢܐ ܥܠ ܫܬܚܐ ܕܐܪܥܐ. ܦܐ ܝܢܛܪ ܐܢܐ ܒܪܝܐ ܚܝ̈ܐ. ܢܘܩܙܐ ܐܚܪܬܐ ܕܫܒܥܐ، ܦܘܚܐ ܝܠܗ ܥܒܕܐ ܐܣܝܐ ܓܘ ܩܝܕܬܐ ܕܝܘܩܕܢ̈ܐ ܐܢܢܩܝ̈ܐ ܠܢܝܫ̈ܐ ܦܪ̈ܝܫܐ ܕܒܪܢܫܐ. ܐܗܘ ܝܗܒܠ ܝܘܩܕܢܐ ܩܐ ܡܩܕܬܐ ܕܐܬܫܐ ܕܝܘܩܕܢܐ ܕܒܪܢܫܐ ܣܢܝܩܐ ܐܠܝܗܝ. ܢܘܩܙܐ ܐܚܪܬܐ ܬܡܢܝܐ، ܗܘ ܝܠܗ ܕܝܗܒܠ ܫܡܝܐ ܕܐܪܥܐ ܓܘܢܐ ܙܪܩܐ ܫܦܝܪܐ ܕܟܪܚ ܒܢ ܡܢ ܠܥܠ. ܗܘ ܕܚܙܚ ܠܗ ܫܡܝܐ ܓܘ ܓܘܢܐ ܙܪܩܐ، ܐܘ ܟܣܝܐ ܗܘܦܝܐ ܕܝܗܒܠ ܐܘ ܓܘܢܐ. ܘܐܢ ܠܐ ܗܘܐ ܗܘܐ ܐܘ ܦܘܚܐ، ܡܚܘܐ ܗܘܐ ܫܡܝܐ ܟܘܡܬܐ ܚܫܟܢܬܐ ܐܦ ܥܕܢܐ ܒܝܘܡܐ. ܘܫܡܫܐ ܒܓܠܝܐ ܗܘܐ ܡܚܠܗܬܐ ܓܘܪܐ ܓܘ ܫܡܝܐ ܘܚܕܪ̈ܘܢܐ ܟܘܟܒ̈ܐ ܒܨܘܪ̈ܐ ܕܒܗܪܐ. ܐܦ ܦܐܫ ܗܘܐ ܛܠܐ، ܦܐܫ ܗܘܐ ܚܫܟܐ ܥܡܘܩܐ ܣܒܒ ܦܢܝ̈ܬܐ ܣܡܘܚܬܢܝ̈ܐ ܕܒܗܪܐ. ܝܥܢܝ ܟܠ ܐܝܐ ܕܚܙܚ ܠܗ ܩܡ ܥܝܢܢ ܫܘܦܪܐ ܕܫܡܝܐ، ܘܫܡܫܐ ܘܟܘܟܒ̈ܐ ܚܙܚ ܠܗ ܡܨܥܬ ܕܐܘ ܟܣܝܐ ܗܘܦܝܐ. ܐܢ ܠܐ ܗܘܐ ܗܘܐ، ܠܐ ܚܙܚ ܠܗ ܐܘܐ ܫܘܦܪܐ. ܐܘܐ ܟܠ ܡܢܕܝ ܕܝܠܗ ܐܣܝܪ ܓܘ ܟܣܝܐ ܗܘܦܝܐ، ܐܙܠܚ ܠܟܣܝܐ ܬܪܝܢܐ، ܝܠܗ ܟܣܝܐ ܡܝܝܐ. ܟܪܟܝ ܡܝܐ ܟܘܣܐ ܐܪܥܝܬܐ ܒܣܘܓܐ ܕܦܢܝ̈ܬܐ. ܪܒܐ ܡܢ ܦܢܝ̈ܬܐ ܕܐܪܥܐ ܝܠܗ ܡܝܐ. ܦܢܝ̈ܬܐ ܕܝܒܫܐ ܡܢ ܫܬܚܐ ܕܐܪܥܐ، ܡܐ ܝܠܗ ܐܢܐ ܕܝܒܫܐ، ܝܒܝܫܬܐ، ܐܠܐ ܐܝܟ ܓܙܪ̈ܝܬܐ ܡܫܚܠܦ̈ܐ ܕܫܛܝܚܘܬܐ، ܦܪܣܝ ܠܐܟܐ ܘܬܡܐ ܒܡܨܥܬ ܕܡܝܐ. ܝܥܢܝ حتى ܐܢܐ ܝܒܫܐ، ܝܒܫܐ ܕܝܠܗ ܒܪܢܫܐ ܒܚܝܐ ܐܠܗ ܘܚܝܘܗ، ܡܐ ܝܠܗ ܐܠܐ ܦܝܫܝ ܡܚܘܫܒܢ ܐܝܟ ܓܙܪ̈ܝܬܐ، ܦܪܝܣܐ ܠܐܟܐ ܘܬܡܐ ܓܘ ܡܨܥܬ ܕܡܝܐ ܘܐܘܩܝܢܘܣܐ. ܡܝܐ ܙܟܝ ܥܠ ܝܬܝܪ ܡܢ 70% ܡܢ ܫܛܝܚܘܬܐ ܟܠܢܝܬܐ ܕܫܬܚܐ ܕܐܪܥܐ. ܡܢ ܫܛܝܚܘܬܐ ܟܠܢܝܬܐ ܕܫܬܚܐ ܕܐܪܥܐ 70% ܕܝܗ ܡܝܐ ܝܠܗ. ܘ30 ܡܢܗ ܝܒܫܐ ܝܠܗ. 70% ܡܝܐ، ܐܝܟܐ ܪܫܚܐ ܬܚܘܬܐ ܘܓܘܒܝܐ ܣܦܝܩܐ. ܐܠܐ ܡܐ ܟܡܐ ܕܚܠܦܝ ܐܣܟܝܡܐ ܕܟܣܝܐ ܡܝܝܐ ܘܟܝܢܘܬܐ ܒܢܝܬܐ ܕܐܪܥܐ ܝܠܗ ܪܒܐ ܐܢܢܩܝܐ ܠܗܘܝܬܐ ܕܚܝܘܬܐ. ܪܒܐ ܐܢܢܩܝܘܬܐ ܩܐ ܗܘܝܬܐ ܕܚܝܘܬܐ. ܡܢܕܝ ܩܕܡܝܐ، ܐܢܢܩܝܘܬܐ ܕܟܣܝܐ ܡܝܝܐ. ܓܘܫܡܢ ܘܓܘܫܡܐ ܕܚܝܘ ܝܥܝܬܐ ܬܪܨܝ ܡܢ ܡܝܐ ܒܚܡܘܬܐ ܪܒܬܐ. ܣܗܡܐ ܓܘܪܐ ܡܢ ܓܘܫܡܢ ܦܓܪܢ ܘܓܘܫܡܐ ܕܚܝܘ ܝܥܝܬܐ ܗܡ ܬܪܨܝ ܡܢ ܡܝܐ ܒܚܡܘܬܐ ܓܘܪܬܐ. ܕܬܪܝ، ܠܟܣܝܐ ܡܝܝܐ ܒܨܘܪܬܐ ܓܘܢܐ ܕܐܢܢܩܝܘܬܐ ܒܢܛܪܬܐ ܕܚܡܝܡܘܬܐ ܕܐܬܝܐ ܠܢ ܡܢ ܫܡܫܐ. ܡܝܐ ܐܝܬܝ ܚܝܠܐ، ܐܝܬܝ ܡܨܝܢܘܬܐ ܩܕ ܢܛܪܝ ܚܡܝܡܘܬܐ ܕܐܬܝܐ ܠܢ ܡܢ ܫܡܝܐ. ܕܐܟܝ؟ ܢܛܪܝ ܡܝܐ ܕܝܡܐ ܐܘܩܝܢܘܣܐ ܦܘܝܐ ܠܗ ܪܒܐ ܡܢ ܚܡܝܡܘܬܐ. ܐܝ ܢܛܪܐ ܠܗ ܡܝܐ ܐܘܩܝܢܘܣܐ، ܡܝܐ ܕܝܡܐ ܐܘܩܝܢܘܣܐ، ܐܝ ܢܛܪܝ ܚܙܢܝ ܚܕ ܦܘܝܐ ܠܗ ܓܘܪܐ ܡܢ ܚܡܝܡܘܬܐ ܕܫܡܫܐ. ܐܝܟܐ ܒܫܪܒܐ ܡܒܝܢܝ ܡܥܒܕܢܘܬܐ؟ ܓܘ ܦܢܝ̈ܬܐ ܡܪ̈ܙܝܐ. ܐܝܡܢ ܓܘ ܥܪܒܘܬܐ ܕܫܡܫܐ، ܐܝܡܢ ܕܓܢܝܐ ܫܡܫܐ، ܐܘ ܒܙܒܢܐ ܕܩܪܬܐ، ܚܙܚ ܠܗ ܡܪ̈ܙܝܐ ܡܝܐ ܫܚܝܢ̈ܐ. ܡܕܐ ܥܡ ܛܟܣܐ ܕܫܚܠܦܬܐ ܕܚܡܝܡܘܬܐ ܥܠ ܫܬܚܐ ܕܨܘܪܬܐ ܓܘܢܝܬܐ. ܡܢܕܝ ܐܚܪܢܐ ܕܬܠܬܐ، ܐܢܢܩܝܘܬܐ ܕܬܠܬܐ، ܟܣܝܐ ܡܝܝܐ. ܟܣܝܐ ܡܝܝܐ ܝܠܗ ܒܥܕܢܐ ܡܝܬܐ ܝܠܗ ܡܨܥܐ ܚܝܐ ܓܘܗ ܐܬܫ̈ܐ ܦܪ̈ܝܫܐ ܡܢ ܚܝܘܐ. ܘܠܐ ܡܨܝ ܒܐܡܝܢܘܬܐ ܕܚܝܘܬܐ ܐܢ ܦܝܫܬܐ ܡܦܠܛܐ ܡܢܗ. فإذا ܝܠܗ ܚܕ ܡܨܥܐ ܕܚܝܐ ܓܘܗ ܐܬܫ̈ܐ ܦܪ̈ܝܫܐ ܡܢ ܚܝܘܐ، ܕܠܐ ܡܨܝ ܕܠܐ ܡܝܐ. ܡܢܕܝ ܐܚܪܝܐ، ܐܪܒܥܐ، ܛܒܬܐ ܬܫܡܫܝܬ̈ܐ ܪܒܐ ܡܦܫܛ ܠܗ ܠܒܪܢܫܐ ܓܘ ܫܢܝܬܐ، ܥܡܘܪܝܬܐ ܕܟܗܪܒܐ ܘܨܢܥܝܬ̈ܐ ܦܪ̈ܝܫܐ. ܡܦܠܚ ܠܗ ܒܪܢܫܐ ܩܐ ܬܫܡܫܝܬ̈ܐ ܣܢܝܩܘܝܬ̈ܐ ܕܝܗ، ܐܢ ܕܝܠܗ ܫܢܝܬܐ، ܐܢ ܕܝܠܗ ܡܘܠܕܬܐ ܕܬܘܚܦܐ ܟܗܪܒܝܐ، ܐܘ ܨܢܥܝܬ̈ܐ ܐܚܪ̈ܢܐ ܕܣܢܩܝ ܠܡܝܐ. ܐܙܠܚ ܠܟܣܝܐ ܐܚܪܝܐ ܝܠܗ ܟܣܝܐ ܬܡܝܡܐ، ܝܠܗ ܐܘ ܟܣܝܐ ܕܝܚܝܚ ܐܠܗ، ܕܝܠܗ ܓܘܫܡܐ ܕܟܘܣܬܐ ܐܪܥܝܬܐ ܕܦܪܣܝ ܠܗ ܬܪܝ ܟܣܝ̈ܐ ܥܒܝܪ̈ܐ ܡܝܐ ܘܗܘܦܐ. ܐܠܗ ܕܢܦܠܝ. ܚܠܦܟܢܘܬܐ ܠܦܘܬ ܙܕܝܪܘܬܐ ܕܣܗܡܐ. حسب ترتيب أقسام ܕܝܗ، ܣܗܡܐ ܕܝܗ ܝܚܠܦܐ. ܫܪܝܬܐ ܐܘ ܚܫܒܢܬܐ ܡܢ ܕܐܝܟܐ؟ ܡܢ ܩܢܛܪܘܢ ܕܐܪܥܐ، ܡܢ ܠܒܐ ܕܐܪܥܐ، ܡܢ مركز ܕܐܪܥܐ، ܗܠ ܫܛܚܐ ܕܐܪܥܐ ܒܪܝܐ. ܡܢ ܩܢܛܪܘܢ ܗܠ ܫܛܚܐ ܕܐܪܥܐ ܒܪܝܐ، ܝܚܠܦܟܢܘܬܐ ܕܐܘ ܟܣܝܐ ܠܦܘܬ ܙܕܝܪܘܬܐ ܕܣܗܡܐ. ܡܚܘܝܐ ܝܠܗ ܡܕܪܫܬܐ ܕܪ̈ܘܕܢܐ ܘܣܓܠܢܬܝܗܝ، ܕܐܢܝ ܪ̈ܘܕܢܐ ܠܐ ܨܠܚܝ ܠܐܪܥܐ ܒܚܕܐ ܐܝܟܢܝܘܬܐ ܒܟܠܗ ܦܢܝܬܐ. ܐܝܡܢ ܕܒܪܐ ܪܘܕܢܐ، زلزال، ܠܐ ܨܠܚܐ ܠܐܪܥܐ، ܠܐ ܬܒܪܐ ܠܐܪܥܐ، ܟܠ ܡܚ ܚܕܕܐ ܒܚܕܐ ܐܝܟܢܝܘܬܐ، ܟܠ ܦܢܝܬܐ. ܡܐ ܕܡܚܘܐ ܠܦܘܪܫܢܐ ܕܣܗܡܐ، ܟܝܢܘܬܐ ܕܐܢܝ ܣܗܡܐ ܙܕܝܪܘܬܝܗܝ. تعليل، ܐܘ ܦܘܢܝܐ ܝܠܗ. ܐܟܐ ܒܐܡܪܚ ܒܘܩܪܐ، ܐܘ سؤال تعليل، علل. ܡܚܘܝܐ ܝܠܗ ܡܕܪܫܬܐ ܕܪ̈ܘܕܢܐ ܘܣܓܠܢܬܝܗܝ، ܐܢܝ ܪ̈ܘܕܢܐ ܠܐ ܨܠܚܝ ܠܐܪܥܐ ܒܚܕܐ ܐܝܟܢܝܘܬܐ ܒܟܠܗ ܦܢܝܬܐ. ܦܘܢܝܐ، سبب، ܦܘܪܫܢܐ ܕܣܗܡܐ، ܣܗܡܐ ܕܐܪܥܐ، ܟܝܢܘܬܐ ܕܐܢܝ ܣܗܡܐ ܘܙܕܝܪܘܬܝܗܝ. ܨܘܪܬܐ ܓܘܢܝܬܐ ܦܝܫܬܐ ܡܘܫܟܚܐ ܣܗܡܐ ܬܡܝܡܐ ܡܢ ܐܪܥܐ ܬܪܨ ܡܢ ܕܐܢܝ ܣܗܡܐ ܕܐܬܝ. ܣܗܡܐ ܩܕܡܝܐ، ܩܠܦܐ ܕܐܪܥܐ ܬܪܨ ܡܢ ܐܠܦ ܩܠܦܐ ܒܪܝܐ. ܐܘ ܩܠܦܐ ܒܪܝܐ ܕܩܡ ܥܝܢܢ ܕܚܙܚ ܕܚܝܚ ܐܠܗ. ܬܪܨ ܡܢ ܫܘܥܐ ܝܕܝܥܐ، ܚܠܦܐ ܚܠܝܡܘܬܝܗܝ ܒܝܢ ܠܐ ܡܢܕܝ ܩܘܪܒܐܝܬ ܒ6 ܕܘܩܝܢܘܣ̈ܐ ܘܚܠܝܡܘܬܐ ܕ50 ܟܝܠܘܡܬܪ̈ܐ. ܝܥܢܝ ܟܠ 6 ܕܘܩܝܢܘܣ̈ܐ ܡܒܝܘܢܐ ܚܕܟܡܐ ܐܘܩܝܢܘܣ̈ܐ ܕܐܡܪ ܬܠܬ ܟܘ 6 ܓܘܝܗܝ، ܟܘ 6 ܩܠܦܐ. ܘܡܛܝܐ ܚܠܝܡܘܬܐ ܗܠ ܪܫܐ ܕܐܪܥܐ، ܩܠܦܐ ܕܐܪܥܐ 50 ܟܝܠܘܡܬܪ̈ܐ. ܐܝܟܐ ܒܘܫ ܪܒܐ ܗܘܐ ܚܠܝܡܐ؟ ܐܝ طبقة ܝܗܘܐ ܒܘܫ ܚܠܝܡܐ؟ ܓܘ ܦܢܝܬܐ ܕܝܒܝܫܬܐ، ܓܘ ܦܢܝܬܐ ܕܝܒܝܫܬܐ. ܐܠܐ ܦܝܫܝ ܪܩܝܩܐ ܒ6 ܕܐܘܩܝܢܘܣ̈ܐ. باعتبار ܚܘ ܝܡܐ ܐܘܩܝܢܘܣ̈ܐ ܗܡ ܐܝܬ ܟܣܝܐ ܬܡܝܡܐ، غلاف صلب. ܦܐ ܡܢ ܬܡܐ ܦܝܫܝ ܡܚܘܫܒܢܬܐ، ܦܐܫ ܚܕ ܕܘܟܢ̈ܐ ܪܩܝܩܐ ܗܘܐ ܒ6 ܕܐܘܩܝܢܘܣ̈ܐ. ܚܕܟܡܐ ܕܘܟܢ̈ܐ ܛܠܩܝ، ܚܕܟܡܐ ܦܢܝܬܐ ܡܨܥܝܐ ܡܢ ܐܘܩܝܢܘܣܐ ܪܒܐ ܐܝܟ ܛܘܦܣܐ. ܐܘܩܝܢܘܣܐ ܪܒܐ، المحيط الهادئ، ܐܟܐ ܚܕܟܡܐ ܕܘܟܢ̈ܐ ܛܠܩܝ، ܐܝܐ طبقة ܘܚܠܝܡܘܬܐ ܛܠܩܐ. ܘܦܝܫܐ ܟܡܡܬܐ ܚܣܘܬܐ ܕܩܠܦܐ ܒܪܝܐ ܕܐܪܥܐ 2.8، 2.8، ܐܓܪܬܐ ܓܘ طباعة، 2.8 غرام ܟܘ ܥܠ سنتيمتر مكعب. 3 سنتيمتر مكعب. ܐܝܐ ܐܝܟܐ ܚܣܘܬܐ ܕܩܠܦܐ ܒܪܝܐ ܕܐܪܥܐ. 2.8 غرام ܥܠ ܟܠ 1 سنتيمتر مكعب. ܘܐܠܐ ܚܣܘܬܐ ܕܩܠܦܐ ܕܐܪܥܐ ܝܡܝܐ، ܐܝܐ ܩܠܦܐ ܕܒܪܝܐ ܕܐܪܥܐ ܕܝܒܫܐ. ܐܠܐ ܕܩܠܦܐ ܕܐܪܥܐ ܕܝܡܝܐ، ܚܣܘܬܐ ܕܝܠܗ 2.3، ܚܠܛܐ، ܐܡܐ ܡܕܪܣܐ ܚܕ، 3.2. 3.2 غرام ܥܠ سنتيمتر مكعب. سنتيمتر مكعب ܝܠܗ ܗܡ ܐܘܐ. سنتيمتر مكعب. ܐܝܐ ܩܠܦܐ ܕܒܪܝܐ ܕܐܪܥܐ، 3.2 غرام ܥܠ 1 سنتيمتر مكعب. ܓܒ ܕܐܗܐ ܥܘܡܩܐ، ܗܢܐ ܘܕܝܢ ܬܚܘܬ ܫܛܚܐ ܕܝܒܝܫܬܐ، ܐܝܬ ܬܡܐ ܚܕ ܫܛܚܐ ܕܩܛܥܬܐ ܘتعريف ܝܠܗ ܡܝܕܥܬܐ ܓܘ ܓܘܙܐ ܨܠܡܢܝܐ ܦܪܫ ܒܝܢ ܕܐܗܐ ܣܗܡܐ ܘܣܗܡܐ ܒܬܪ ܡܢܗ. ܦܐܫ ܩܪܝܐ ܓܘܕܐ ܕܡܘܗܘ ܦܘܬ ܝܕܘܥܐ ܟܡܐ ܫܚܪܐ. فإذن ܐܝܒܢ ܡܝܕܥܚ ܠܗ ܐܘܐ ܓܘܕܐ ܕܡܘܗܘ، ܐܡܪܚ ܝܠܗ ܚܕ ܓܘܕܐ ܨܠܡܢܝܐ. ܦܪܫ، ܓܘܕܐ ܨܠܡܢܝܐ. ܦܪܫ ܒܝܢ ܩܠܦܐ ܒܪܝܐ ܕܐܪܥܐ، ܩܠܦܐ ܒܪܝܐ ܕܐܪܥܐ، ܐܘܐ ܩܠܦܐ ܒܪܝܐ ܕܐܪܥܐ، ܘܣܗܡܐ ܕܒܬܪ ܡܢܗ. ܣܗܡܐ ܕܒܬܪ ܡܢܗ. ܘܦܐܫ ܩܪܝܐ ܒܐܘܐ ܫܡܐ ܠܦܘܬ ܝܕܘܥܐ ܕܟܡ ܡܫܟܚ ܠܗ. ܝܕܘܥܐ ܡܘܗܪ. فإذن ܐܘܐ ܝܗܘܐ تعريف، ܡܝܕܥܬܐ، ܓܘܕܐ ܕܡܘܗܪ. ܬܢܝ ܚܕܐ ܓܗܐ ܐܚܪܬܐ، ܐܡܪܢ ܝܠܗ ܓܘܕܐ ܨܠܡܢܝܐ، ܦܪܫ ܒܝܢ ܩܠܦܐ ܒܪܝܐ ܕܐܪܥܐ ܘܣܗܡܐ ܕܒܬܪ ܡܢܗ. ܦܝܫܠܗ ܩܪܝܐ ܒܐܘܐ ܫܡܐ ܠܦܘܬ ܝܕܘܥܐ ܕܟܡ ܡܫܟܚ ܠܗ. ܣܗܡܐ ܕܬܪܝ، ܠܒܘܬ ܫܛܚܐ ܬܪܝܢܐ ܕܢܦܠ ܥܠ ܥܘܡܩܐ 2900 ܟܝܠܘܡܬܪ̈ܐ. ܗܢܘ ܕܝܢ ܬܚܘܬ ܩܠܦܐ ܐܪܥܝܐ ܚܪܝܫܐ. ܡܢ ܢܦܠ ܥܠ ܥܘܡܩܐ 2900 ܟܝܠܘܡܬܪ̈ܐ، ܝܥܢܝ ܗܢܘ ܕܝܢ ܬܚܘܬ ܩܠܦܐ ܕܐܪܥܐ ܚܪܝܫܐ. ܘܒܬܪ ܓܘܕܐ ܕܡܘܗܪ ܘܗܠ ܠܒܐ ܕܐܪܥܐ. ܦܐܫ ܫܡܗ ܐܗܐ ܣܗܡܐ ܡܥܛܦܐ ܐܘ جبة ܐܘ mantle. ܐܡܘ ܝܠܗ ܡܝܕܥܬܐ ܕܐܟܝ ܕܝܠܗ، ܝܠܗ ܫܛܚܐ ܬܪܝܢܐ ܢܦܠ ܥܠ ܥܘܡܩܐ 2900 ܟܝܠܘܡܬܪ̈ܐ. ܗܢܘ ܕܝܢ ܬܚܘܬ ܩܠܦܐ ܐܪܥܝܐ ܚܪܝܫܐ، ܬܚܘܬ ܓܘܕܐ ܕܡܘܗܪ ܘܗܠ ܠܒܐ ܕܐܪܥܐ. ܬܪܨ ܐܘܐ ܣܗܡܐ، ܡܥܛܦܐ ܝܢ mantle ܝܢ جبة، ܬܪܨ ܡܢ ܥܓܝܢܐ ܕܫܘܥ̈ܐ ܢܘܪ̈ܝܐ. ܥܓܝܢܐ صخور النارية ܕܝܡܪܝ ܠܗ. ܦܐܫ ܙܟܝܐ ܐܠܗ، ܙܟܝ ܥܠܗ ܝܢ ܣܝܚܬܐ ܕܦܪܙܠܐ ܡܓܢܝܣܝܘܡ. ܐܢܐ ܬܪܝ ܡܢܕܝܢ̈ܐ ܐܝܬ ܓܘܗ ܪܒܐ. ܣܝܚܬܐ ܕܦܪܙܠܐ ܡܓܢܝܣܝܘܡ ܝܠܗ ܓܘ ܕܐܘܐ ܣܗܡܐ ܕܝܡܪܝ ܠܗ mantle، ܡܥܛܦܐ ܐܘ جبة. ܘܐܘܐ، ܐܢܐ، ܐܘܐ ܥܓܝܢܐ، ܐܢܝ ܡܬܪܣܝ ܠܦܘܠܩܢ̈ܐ ܒܗܘܠܝ ܒܘܠܩܢܝ̈ܐ. ܐܢܝ ܡܬܪܣܝ ܦܘܠܩܢ̈ܐ ܠܗܘܠܝ ܒܘܠܩܢܝ̈ܐ ܕܦܠܛܝ ܓܘ ܕܠܚܬܐ ܕܐܢܐ ܦܘܠܩܢ̈ܐ. ܫܩܠܚ ܣܗܡܐ ܕܬܠܬܐ ܝܡܪܝ ܠܗ ܢܘܬܐ ܐܘ ܠܒܐ. ܓܠܝܐ ܢܘܬܐ ܐܘ ܠܒܐ ܕܐܪܥܐ ܒܬܪ ܥܘܡܩܐ 2900 ܟܝܠܘܡܬܪ̈ܐ ܘܐܡܢ ܗܠ 6270 ܟܝܠܘܡܬܪ̈ܐ. ܦܝܫ ܚܫܘܒܬܐ ܕܝܠܗ ܡܪܚܝܨܘܬܐ ܥܠܝܬܐ ܪܒܐ ܡܢ ܡܫܝܪܐ ܕܦܪܙܠܐ ܘܢܝܟܠ. ܡܫܝܪܐ ܕܦܪܙܠܐ ܘܢܝܟܠ ܐܝܬ ܓܘ ܪܒܐ، ܓܘ ܢܘܬܐ ܐܘ ܕܝܡܪܝ ܠܗ ܐܘ ܠܒܐ. النواة ܐܘ ܠܒܐ. ܐܢܐ ܝܗܘܐ ܬܠܬܐ ܣܗܡ̈ܐ ܕܟܘܣܬܐ ܐܪܥܝܬܐ ܡܢ ܒܪܝܐ ܗܠ ܩܢܛܪܘܢ ܕܐܪܥܐ ܕܐܟܝ ܕܝܗ ܒܬܟܪܐ ܠܢ. ܕܐܘ ܐܣܟܝܡܐ ܛܒܥܐ ܟܘܣܬܐ ܐܪܥܝܬܐ ܬܪܨܐ ܡܢܗ ܐܪܥܐ. ܡܢ ܡܐ ܕܥܒܪ ܠܗ، ܓܠܝܐ ܝܠܗ ܣܗܡܐ ܕܐܪܥܐ ܫܚܠܦܝ ܒܚܨܘܬܝܗܝ ܟܡܐ ܕܪܚܫ ܠܢ ܨܘܒ ܩܢܛܪܘܢ. ܘܐܢܐ ܡܫܚܠܦܐ ܢܝܚܐ ܢܝܚܐ ܟܡܐ ܕܥܒܪܚ ܬܐ ܓܘܝܐ. ܬܚܘܬ ܝܒܝܫܬܐ ܦܐܫ ܩܪܝܐ ܒܣܝܠ. ܬܚܘܬ ܝܒܝܫܬܐ. ܬܡܐ ܣܒܒ ܬܪܨ ܡܢ ܣܝܠܝܟܐ ܘܐܠܘܡܝܢܝܘܡ. ܘܐܕܫܐ ܕܫܘܥܐ ܕܝܗ ܝܠܗ ܓܪܢܝܬܝܐ ܦܩܘܚܐ. ܐܝܬ ܓܘܢܐ ܕܝܗ ܓܪܢܝܬܝܐ ܦܩܘܚܐ. ܐܢܐ ܐܬܝ ܡܚܒܘܒܝ̈ܐ، ܡܐ ܝܠܗ ܫܡܐ، ܡܢ ܡܐ ܝܠܗ ܡܬܘܪܨܐ. ܣܝܠܝܟܐ ܕܐܠܘܡܝܢܝܘܡ، ܘܐܕܫܐ ܫܘܥܐ ܕܝܗ ܝܡܪܝ ܠܗ ܓܪܢܝܬ ܦܩܘܚܐ ܕܓܘܢܐ. ܦܚܡܘܬܐ ܕܣܝܠܝܟܐ ܕܓܘܗ ܝܠܗ ܝܬܝܪ ܡܢ 78 ܓܘ 100 ܓܪܫܐ ܚܕ ܚܘܬܗ ܓܘܒܝ̈ܐ ܐܘ ܣܦܝܩ̈ܐ. ܘܐܢܐ ܫܘܥܐ ܦܝܫܝ ܡܫܡܗܐ ܕܝܠܗ ܒܚܡܘܨܘܬܝܗܝ. ܐܠܐ ܒܥܕܢܐ ܕܫܘܥܐ ܕܩܠܦܐ ܐܪܥܝܐ ܬܚܘܬ ܝܡܐ، ܩܠܦܐ ܐܪܥܝܐ ܝܡܝܐ، ܦܝܫܝ ܩܪܝܐ ܒܣܝܡܐ، ܓܪܫܐ ܚܕ ܚܘܬܗ. ܐܘܐ ܣܝܠ ܝܗܘܐ ܬܚܘܬ ܝܒܝܫܬܐ. ܐܘܐ ܬܚܘܬ ܝܡܐ ܦܝܫ ܩܪܝܐ ܣܝܡܐ، ܒܣܒܒ ܕܝܢ ܬܘܪܨܐ ܡܢ ܣܝܠܝܟܐ ܘܡܓܢܝܣܝܘܡ. ܘܐܕܫܐ ܫܘܥܐ ܝܠܗ ܒܙܠܬܝܐ ܚܫܘܟܐ ܕܓܘܢܐ. ܐܚܪܢܐ ܡܚ ܦܘܪܫܢܐ ܒܝܢܬܝܗܝ. ܚܫܘܟܐ ܕܓܘܢܐ. ܘܦܚܡܘܬܐ ܕܣܝܠܝܟܬ ܓܘܗ، ܦܚܡܘܬܐ ܕܣܝܠܝܟܬ ܓܘܗ ܒܨܘܪܐ ܡܢ 78 ܓܘ 100، ܘܗܕܟ ܒܬ ܦܝܫܐ ܫܡܗܬܐ ܒܟܢܘܬܐ. قاعدية. ܒܘܫ ܝܬܝܪ، ܝܥܢܝ ܝܬܝܪ ܡܢ 78 ܝܗܘܐ ܚܕ ܡܘܨܐ. ܒܨܘܪ ܡܢ 78 ܦܐܫ ܟܘܢܝܐ ܒܟܢܘܬܐ، بقاعدية. ܡܛܝ ܥܘܡܩܐ ܕܩܠܦܐ ܐܪܥܝܐ ܕܬܚܘܡܐ ܕܓܘܕܐ ܕܡܘܗܘ. ܗܕܟ ܥܘܡܩܐ ܕܩܠܦܐ ܐܪܥܝܐ ܡܛܐ ܠܝܐ ܓܘܕܐ ܕܡܘܗܘ. ܘܡܢܕܝ ܐܚܪܢܐ ܕܚܠܦܚ ܠܝܡܘܬܐ ܕܩܠܦܐ ܐܪܥܝܐ ܒܝܢ ܝܒܫܐ ܐܝܟܐ ܕܛܘܪ̈ܢܐ ܥܠܝ̈ܐ ܘܓܘܠ̈ܐ ܐܘܩܝܢܘܣܐ ܐܝܟܐ ܕܓܘܠ̈ܐ ܥܡܘܩ̈ܐ. ܝܥܢܝ ܚܠܦܝ ܕܩܠܦܐ ܐܪܥܐ ܩܠܒ ما بين ܦܢܝܬܐ ܘܦܢܝܬܐ. ܦܢܝܬܐ ܕܛܘܪ̈ܢܐ، ܓܘܠ̈ܐ ܐܘܩܝܢܘܣܐ، ܕܐܝܬ ܬܡܐ ܓܘܠ̈ܐ ܥܡܘܩ̈ܐ ܡܛܐ ܚܠܝܡܘܬܐ ܕܩܠܦܐ ܕܐܪܥܐ ܬܚܘܬ ܐܫܬܐ ܕܐܘܩܝܢܘܣܐ ܐܛܠܣܝܐ ܓܒ ܡܨܥܐ ܕܪܚܩܘܬܐ ما بين ܟܠܝܦܘܪܢܝܐ ܘܓܙܪ̈ܝܬܐ ܕܗܘܝ. ܟܠܝܦܘܪܢܝܐ ܘܓܙܪ̈ܝܬܐ ܕܗܘܝ. ܟܠܝܦܘܪܢܝܐ ܕܢܦܠܐ ܩܘ ܡܥܪܒܐ ܕܐܘܚܕܢ̈ܐ ܡܚܝܕ̈ܐ، ܓܙܪ̈ܝܬܐ ܕܗܘܝ ܝܠܗܝ ܒܘܫ ܪܚܩܐ ܡܢܗ ܬܐ ܡܥܪܒܐ ܕܝܗ. ܡܘܚܘܐ ܠܗܝ ܕܪ̈ܫܝܬܐ ܓܐܘܦܝܙܝܩܝ̈ܐ ܕܚܡܝܡܘܬܐ ܕܥܘܒܐ ܕܐܪܥܐ ܙܝܕܐ ܟܡܐ ܕܥܠܚ ܒܥܘܡܩܐ. ܟܡܐ ܕܥܒܪܚ ܩܐ ܥܘܡܩܐ ܕܥܘܒܐ ܕܐܪܥܐ ܩܘ ܩܠܦܐ ܓܘܝܐ ܒܬ ܙܝܕܐ ܚܡܝܡܘܬܐ. ܐܦ ܡܘܚܘܐ ܠܗܝ ܐܠܗ ܗܘܠܐ ܦܫܝܪܐ ܦܠܛܢ̈ܐ ܡܢ ܦܘܡܐ ܕܒܘܠܩܢܐ. ܐܢ ܗܘܠܐ ܕܦܠܛܝ ܡܢ ܦܘܡܐ ܕܒܘܠܩܢܐ ܕܝܗܘܐ ܦܫܝܪܐ، ܗܡ ܐܢܝ ܡܘܚܘܐ ܠܗܝ ܕܝܠܗ ܓܘܝܐ ܕܐܪܥܐ ܕܝܠܗ ܪܒܐ ܚܡܡܬܐ. ܐܝܡܢ ܦܩܥܝ ܐܢܝ ܒܘܠܩܢ̈ܐ. ܐܦ ܚܙܚ ܠܗ ܡܢ ܦܠܛܐ ܕܡܝ̈ܐ ܚܡܝܡ̈ܐ ܡܢ ܥܘܒܐ ܕܐܪܥܐ. ܐܢܐ ܟܠ ܝܠܗ ܢܝܫܢ̈ܐ ܕܝܕܥܚ ܕܝܠܗ ܥܘܒܐ ܕܐܪܥܐ ܪܒܐ ܚܡܝܡܐ. ܦܝܫܐ ܟܡܡܬܐ ܙܝܕܬܐ ܕܪܓܐ ܕܚܡܝܡܘܬܐ ܒܡܨܥܬ ܕ1 ܕܪܓܐ ܐܡܝܐ. ܐܝ ܙܝܕܐ ܕܪܓܐ ܕܚܡܝܡܘܬܐ ܕܥܘܒܐ ܕܐܪܥܐ 1 ܕܪܓܐ ܐܡܝܐ ܟܠ 33 ܡܬܪ̈ܐ. ܟܠ 33 ܡܬܪ̈ܐ ܟܡܐ ܕܥܒܪܚ، ܟܡܐ ܕܥܡܩܢܚ ܩܘ ܟܘܣܬܐ ܐܪܥܝܬܐ. ܐܘ ܝܗܘܐ ܡܢܕܝ ܐܚܪܝܐ ܩܘ ܦܣܘܩܐ، ܩܘ ܫܘܪܝܐ، ܚܪܬܐ ܩܘ ܫܘܪܝܐ ܕܐܘܐ ܡܠܘܐܐ ܓܘܓܪܦܝܐ، ܦܣܘܩܐ ܩܕܡܝܐ، ܝܥܢܝ ܟܡ ܚܠܨܚ ܠܗ. ܐܢܐ ܝܠܗܝ ܫܘܐܠ̈ܐ. ܒܬ ܐܙܠܚ ܠܦܣܘܩܐ ܬܪܝܢܐ. ܟܣܝܐ ܗܘܦܝܐ. ܐܘ ܩܕܡ ܕܐܙܠܚ ܟܣܝܐ ܗܘܦܝܐ، ܚܕܟܡܐ ܒܘܩܪ̈ܐ ܒܢ ܫܪܚ ܠܗܝ ܐܘ ܚܝܠܚ ܠܗܝ ܒܘܩܪ̈ܐ. ܒܫܩܠܚ ܚܕܟܡܐ ܡܢ ܕܐܢܐ ܒܘܩܪ̈ܐ، ܬܡܢ ܦܬܓܡ̈ܐ، ܓܘܕܐ ܕܡܘܗܘ ܕܐܟܝ ܕܟܡ ܝܕܥܚ ܗܘܐ ܕܐܟܝ ܐܡܝܪܢ ܓܘ ܦܬܐ 22، ܕܝܠܗ ܒܐܡܪܐ ܝܠܗ ܚܕ ܓܘܕܐ ܨܠܡܢܝܐ ܦܪܣ ܒܝܢ ܫܬܚܐ ܕܐܪܥܐ ܘܣܗܡܐ ܕܒܬܪ ܡܢܗ ܘܫܪܟܐ. ܦܐܫ ܟܡܡܐ ܦܠܓܐ ܕܩܛܪܐ ܕܐܪܥܐ ܒܚܕܟܡܐ معلومات ܡܢܗܪܝܬܐ ܘܠܐ ܒܐܡܪܐ ܦܠܓܐ ܕܩܛܪܐ ܕܐܪܥܐ 6371 ܟܝܠܘܡܬܪ̈ܐ. 6371 ܟܝܠܘܡܬܪ̈ܐ. ܣܝܠ ܝܠܗ ܣܗܡܐ ܕܐܪܥܐ ܕܢܦܠܝ ܬܚܘܬ ܝܒܝܫܬܐ ܦܐܫ ܬܘܪܨܐ ܡܢ ܫܪܟܐ، ܦܬܐ 23 ܐܚܬܘܢ ܟܡܠܘܬܘ ܠܗ. ܡܬܘ ܝܕܥܐ ܬܪܝܨܐ، ܝܕܥܐ ܦܘܕܐ. ܫܘܥܐ ܕܓܪܢܝܬ ܝܠܗ ܫܘܥܐ ܢܘܪܝܐ ܦܩܘܚܐ ܕܓܘܢܐ ܕܘܙ، ܒܣ ܚܨܘܬܝܗܝ ܠܐ ܝܠܗ ܒܬ ܚܪܟ ܓܘ ܟܬܒܐ. ܒܝܬ، ܦܐܫ ܝܗܒܐ ܠܒܐ ܕܐܪܥܐ ܬܪܨ ܡܢ ܗܘܠܐ ܕܣܝܠ، ܦܘܕܐ ܬܪܨ ܡܢ ܦܪܙܠܐ ܘܢܝܟܠ، ܓܘ ܦܬܐ 23. ܘܠܐ ܕܟܪܐ. ܟܣܝܐ ܛܡܝܡܐ ܕܟܘܣܐ ܐܪܥܝܬܐ ܡܬܓܢܣܢܐ ܕܚܨܘܬܝܗܝ ܝܠܗ ܡܢ ܫܬܚܐ ܕܐܪܥܐ ܗܠ ܩܢܛܪܘܢܐ ܦܘܕܐ. ܡܢ ܬܪܝ ܦܘܕ̈ܐ. ܓܘ ܦܬܐ 23 ܗܡ ܘܠܐ ܒܬ ܚܪ ܠܗ، ܠܐ ܝܠܗ ܡܬܓܢܣܢܐ، ܐܠܐ ܫܚܠܦܐ ܒܚܨܘܬܝܗܝ ܟܡܐ ܕܪܚܫܚ ܨܘܒ ܩܢܛܪܘܢ. ܠܐ ܫܩܠܚ ܥܕܢܐ ܒܘܫ ܪܒܐ، ܒܬ ܐܙܠܚ ܠܦܣܘܩܐ ܬܪܝܢܐ، ܚܕܟܡܐ ܡܢܗ ܒܫܩܠܚ. ܟܣܝܐ ܗܘܦܝܐ ܐܣܛܘܟܣܐ ܕܡܘܙܓܐ ܕܐܐܪ ܘܡܘܙܓܐ. ܐܘܐ ܝܠܗ ܒܬ ܗܘܐ بحث ܕܐܣܛܘܟܣܐ ܕܡܘܙܓܐ، ܘܟܣܝܐ ܗܘܦܝܐ ܡܐ ܝܠܗ، ܟܠ ܡܢܕܝ ܕܝܠܗ ܐܣܝܪܐ ܓܘܗ، ܡܐ ܝܠܗ ܪܡܘܬܐ، ܡܐ ܝܠܗ ܝܩܪܘܬܐ، ܘܒܬܪ ܗܕܟ ܒܬ ܐܬܚ ܡܐ ܝܠܗ ܣܛܘܟܣܐ ܕܡܘܙܓܐ. ܐܢܐ ܡܢܕܝܢ̈ܐ ܘܦܣܘܩܐ ܟܪܝܐ ܝܠܗ. ܬܪܨܐ ܕܟܣܝܐ ܗܘܦܝܐ. ܐܘܐ ܡܝܕܥ، ܟܣܝܐ ܗܘܦܝܐ ܡܐ ܝܠܗ؟ ܝܠܗ ܦܘܚܐ ܕܟܪܚ ܒܐܪܥܐ ܡܢ ܟܠܝܗܝ ܦܢܝ̈ܬܐ. ܗܘܐ ܟܪܚ ܟܠܗ ܐܪܥܐ ܡܢ ܟܠܝܗܝ ܦܢܝ̈ܬܐ. ܘܗܘ ܝܠܗ ܚܕ ܡܢܬܐ ܡܢ ܐܪܥܐ ܦܪܬܐ ܠܥܡܐ ܒܥܕܢܐ ܦܪܬܠܬܐ ܚܕܪ ܢܦܫܐ ܘܚܕܪ ܫܡܫܐ. ܐܦ ܐܘܐ ܟܐ ܦܪܬܠ ܗܘ ܟܣܝܐ ܗܘܦܝܐ ܡܢ ܦܪܬܠܬܐ ܕܐܪܥܐ ܚܕܪ ܢܦܫܐ ܘܚܕܪ ܫܡܫܐ ܟܐ ܦܪܬܠ ܡܢܗ. ܗܡ ܫܒܬܐ ܒܟܣܝܐ ܗܘܦܝܐ ܥܡ ܝܘܫܐ ܡܝ ܒܬܪܨܐ ܣܘܪ̈ܝܬܐ ܡܛܘܦܣܢ̈ܐ ܥܠ ܫܬܚܐ ܕܐܪܥܐ، ܐܢ ܗܘܝ ܟܝܢܝ̈ܐ ܐܘ ܒܪܢܫܝ̈ܐ. ܟܡ ܫܒܬܐ ܡܢ ܕܐܢܐ ܟܣܝܐ، ܐܘ ܟܣܝܐ ܗܘܦܝܐ، ܟܡ ܫܒܬܐ ܡܢ ܟܣܝܐ ܐܚܪܢܐ، ܡܢ ܝܘܫܐ ܘܡܝܐ، ܝܥܢܝ ܬܪܨܬܐ ܣܘܪܝܬܐ ܕܝܠܗ ܡܛܘܦܣܢ̈ܐ ܥܠ ܫܬܚܐ ܕܐܪܥܐ ܟܠܝܗܝ، ܕܝܠܗ ܟܝܢܝ̈ܐ ܒܪܢܫܝ̈ܐ. ܬܪܨ ܟܣܝܐ ܗܘܦܝܐ ܡܢ ܡܐ ܕܐܬܐ. ܡܢܕܝ ܩܕܡܝܐ ܚܠܝܛܐ ܡܢ ܗܘܦܐ ܕܠܐ ܚܙܐ ܠܗ ܒܪܢܫܐ. ܬܪܨ ܢܝܬܪܘܓܝܢ، ܓܡܠ ܫܡܗ ܐܙܘܬ، ܒܚܡܘܬܐ ܕ78 ܟܡܐ ܓܪܫܐ ܚܕ ܬܚܘܬܝܗܝ. ܐܢܐ ܐܢܩܠܐ ܓܘ ܒܝܐ ܣܦܝܩܐ. ܬܪܨ ܗܡ ܡܢ ܐܘܟܣܝܓܝܢ ܐܝܟ 21 ܟܡܐ ܒܚܡܘܬܐ ܕܝܗ. ܘܐܦ ܚܕ ܗܘܦܐ ܐܚܪܢܐ ܕܠܐ ܬܪܨ ܠܗ ܒܚܡܘܬܐ ܙܥܘܪܬܐ ܪܒܐ ܡܢ ܟܣܝܐ ܗܘܦܝܐ، ܠܐ ܙܝܕܐ ܒܚܡܘܬܐ ܥܠ 1 ܟܡܐ. ܥܠ 1 ܟܡܐ. ܡܢ ܕܐܗܐ ܐܢܩܝܐ ܕܐܢܝ ܦܘܚܐ ܕܠܐ ܙܝܕܝ ܡܢ 1 ܟܡܐ، ܡܢ ܬܪܝܢܐ ܐܘܟܣܝܕ ܟܪܒܘܢ، ܐܪܓܘܢ، ܗܝܠܝܘܡ، ܗܝܕܪܘܓܝܢ، ܐܘܙܘܢ ܘܫܪܟܐ ܡܢ ܗܘܦܐ. ܣܗܡܐ ܕܬܪܝ ܡܢ ܟܣܝܐ ܗܘܦܝܐ ܝܠܗ ܗܘܠܐ ܬܠܝܐ ܓܘ ܟܣܝܐ ܗܘܦܝܐ، ܡܚ ܢܩܦܝܬܐ ܕܡܝܐ ܘܬܠܓܐ، ܗܘܓܐ ܕܡܝܐ، ܢܬܪ̈ܐ ܦܪ̈ܝܫܐ ܡܢ ܐܘܩܐ، غبار، ܛܘܣ، ܩܛܡܐ ܘܡܠܚܐ ܘܐܫܝܐ ܕܩܘܪܡܬܐ، الجراثيم. ܐܢܐ ܝܠܗ ܟܠ ܡܐ ܕܝܠܗ ܓܘ ܟܣܝܐ ܗܘܦܝܐ، ܝܠܗ ܗܘܠܐ ܬܠܝܐ، مواد عالقة. ܐܟܐ ܠܐ ܦܠܓܝ ܚܒܝܫܬܐ ܕܟܣܝܐ ܗܘܦܝܐ ܥܠ ܛܒܩܐ ܒܨܘܪܬܐ ܟܐܢܬܐ. ܠܐ ܗܘܝ ܦܠܝܐ ܐܢܐ ܚܒܝܫܬܐ ܕܟܡ ܐܡܪܚ ܠܗܝ ܒܨܘܪܬܐ ܟܐܢܬܐ ܥܠ ܛܒܩܐ ܕܟܣܝܐ ܗܘܦܝܐ. ܐܠܐ ܙܝܕܐ ܒܚܡܘܬܐ ܕܗܘܝܬܐ ܕܟܠ ܚܕ ܡܢܝܗܝ ܐܘ ܒܨܪܐ، ܙܝܕܐ ܐܘ ܒܨܪܐ، ܠܦܘܬ ܚܨܘܬܐ ܐܘ ܡܒܘܥܐ ܕܐܝܬܘܬܐ. حسب كثافة ܐܘ ܡܐܝܟܐ ܝܠܗ ܐܬܝܬܐ، ܡܒܘܥܐ ܕܐܝܬܘܬܐ ܕܝܗ ܡܐܝܟܐ ܝܠܗ. ܐܝܟ ܛܘܦܣܐ، ܐܘܟܣܝܓܝܢ ܒܨܪܐ ܚܡܝܡܘܬܐ ܒܪܝܡܬܐ ܟܡܐ ܕܪܝܡܚ، ܣܒܒ ܛܘܪ̈ܢܐ، ܒܨܪܐ ܟܡܝܘܬܐ ܐܘ ܦܚܡܘܬܐ ܕܐܘܟܣܝܓܝܢ، ܐܝܬ ܦܐܫ ܟܘܝܐ ܠܗ ܓܒ 77 ܗܠ 10 ܟܝܠܘܡܬܪ ܡܢ ܚܫܘܬܐ ܕܝܡܐ، ܠܐ ܝܠܗ ܡܠܝܢܐ ܩܐ ܢܫܡܬܐ ܕܒܪܢܫܐ ܘܚܡܝܬܐ ܕܚܝܘܬܐ. ܝܥܢܝ ܐܢ ܣܩܪܢ ܡܚ 7 ܗܠ 10 ܟܝܠܘܡܬܪ̈ܐ ܠܫܛܚܐ ܕܝܡܐ، ܝܥܢܝ ܕܘܟܢ̈ܐ ܪܒܐ ܪ̈ܘܡܐ، ܐܟܐ ܒܬ ܒܨܪ ܪܒܐ ܐܘܟܣܝܓܝܢ بحيث ܠܐ ܡܨܐ ܒܪܢܫܐ ܕܫܩܠ ܒܗܢܐ ܕܢܫܡܬܐ ܕܝܗ ܕܚܝܐ. ܐܠܐ ܙܝܕܐ ܦܚܡܘܬܐ ܕܗܘܓܐ ܕܡܝܐ، ܗܘܓܐ ܕܡܝܐ ܒܬ ܙܝܕܐ ܐܢ ܩܪܒܢܚ ܡܢ ܫܛܚܐ ܕܐܪܥܐ، تمام، ܣܒܒ ܡܒܘܥܐ ܝܠܗ ܫܛܚܐ ܕܡܝܐ ܘܪܨܢܬܐ ܕܚܝܘܬܐ ܝܥܝܬܢܝܬܐ. ܐܝܕܐ ܡܢܕܝ ܬܪܝ ܗܘܓܐ ܕܡܝܐ، ܐܢ ܩܪܒܢܚ ܡܢ ܫܛܚܐ ܕܐܪܥܐ، ܒܬ ܙܝܕܐ ܦܚܡܘܬܐ، ܒܬ ܙܝܕܐ. ܣܒܒ ܡܒܘܥܐ ܕܝܗ ܝܠܗ ܫܛܚܐ ܕܡܝܐ، سطح الماء، ܘܪܨܢܬܐ ܕܚܝܘܬܐ، ܚܝܘܬܐ ܝܥܝܬܢܝܬܐ، ܚܝܘܬܐ ܝܥܝܬܢܝܬܐ. ܣܒܒ ܕܝܡܪܝ نتح الحياة النباتية. ܘܗܡ ܐܝܬܢ ܐܚܪܢܐ ܦܚܡܘܬܐ ܬܪܝܢܐ ثاني أكسيد كربون، ܙܝܕܐ ܦܚܡܘܬܐ ثاني أكسيد كربون، ܩܪܒܢܬܐ ܡܢ ܫܘܝܐ ܫܛܚܐ ܕܐܪܥܐ، ܥܠܠ. ܙܝܕܐ ܦܚܡܘܬܐ ܬܪܝܢܐ ثاني أكسيد كربون ܩܪܒܢܬܐ ܡܢ ܫܛܚܐ ܕܐܪܥܐ. ܦܘܢܝܐ، ܗܝ ܕܝܠܗ ܝܩܘܪܐ ܡܢ ܚܕ ܓܒܐ، ܘܕܬܪܝ ܬܪܨ ܡܢ ܝܘܩܕܢܐ ܕܫܟܪܐ ܦܬܪܘܠ ܡܢ ܢܫܡܬܐ ܕܚܝܘܬܐ ܡܢ ܓܒܐ ܐܚܪܢܐ. ܐܘܐ ܝܗܘܐ ܥܠܠ. ܚܠܦܐ ܟܡܝܘܬܐ ܕܐܘܩܐ ܘܬܠܝܐ ܒܐܗܐ ܐܪܦܬ ܐܝܟܢܘܬܐ ܘܐܝܟܢܘܬܐ ܕܘܟܬܢܝܐ. ܐܢ ܠܐ ܐܘܩܐ ܬܠܝܐ، الغبار، ܛܘܣ ܕܝܠܗ ܬܠܝܐ ܓܘ ܦܘܚܐ ܐܗܐ ܐܪ، ܚܠܦܐ ܠܦܘܬ ܐܝܟܢܘܬܐ، ܐܝܟܢܘܬܐ ܕܘܟܬܢܝܐ ܕܝܗ، حسب الظروف المحلية. ܐܝܟ ܛܘܦܣܐ، ܙܝܕܐ ܟܡܝܘܬܐ ܒܐܗܐ ܐܪ ܓܘ ܡܕܝܢܬܐ ܨܢܥܬܢܝܐ. ܓܘ ܡܕܝܢܬܐ ܕܐܝܬ ܡܨܢܥ ܓܘܗ، ܫܚܬܐ ܘܝܘܩܕܢܐ ܝܪܝܡܐ ܬܪܝ ܦܚܡܘܬܐ ܕܝܗ. ܐܠܐ ܒܨܪܐ ܪܒܐ ܓܘ ܪܝܦܐ ܘܥܠ ܝܡܐ. ܓܘ ܕܐܢܝ ܬܪܝ ܦܢܝ̈ܬܐ، ܓܘ ܪܝܦܐ، ܓܘ ܡܬܘ̈ܬܐ، ܓܘ ܝܡܐ، ܥܠ ܝܡܐ، ܒܬܒܨܪܐ ܦܚܡܘܬܐ ܬܪܝܢܐ ܕܐܟܣܝܕ ܟܪܒܘܢ. ܐܦ ܙܝܕܐ ܓܒ ܩܥܝܬ̈ܐ ܕܒܘܠܩܢ̈ܐ ܪܘܪ̈ܒܐ. ܗܡ ܓܒ ܒܘܠܩܢ̈ܐ ܟܐ ܙܝܕܐ ܦܚܡܘܬܐ ܬܪܝܢܐ ܕܐܟܣܝܕ ܟܪܒܘܢ.